ຕື່ນເຕັ້ນບໍ່? ຕື່ນເຕັ້ນຊິໄດ້ກັບມາຫາລູກສາວ. ຕອນນີ້ເຮົາກໍຮອດແລ້ວພີ່ນ້ອງ 251 ບາດ. ນັ່ງລໍໃນຫ້ອງ VIP ໄດ້ເລີຍນະ ດຽວລົດມາ. ເອົາໄປ ໄດ້ຕົວແລ້ວ. ສຳລັບຕົວລົດ ລາຄາຍັງສ່ຳເກົ່າເນາະ. ຍັງສ່ຳເກົ່າຢູ່. ຍັງສ່ຳເກົ່າເດີ ຍັງບໍ່ທັນຂຶ້ນລາຄາເນາະ. ລາຄາຕົວກໍຍັງແບບສ່ຳເກົ່າ 651 ບາດຄືເກົ່າເນາະ. ລົດມາແລ້ວພີ່ນ້ອງ. ໂອ້ ມື້ນີ້ຄືອອກໄວແທ້ວະ. ປົກກະຕິ 6 ໂມງພຸ້ນໃດ໋ນີ້. ມຸກດາຫານນີ້. ມາແລ້ວ ປົກກະຕິອອກ 6 ໂມງເດ້. ອັນນີ້ມາໄວ ໄວກວ່າປົກກະຕິ. ສະບາຍດີ ສະຫວັດດີຄັບຜົມ. ນີ້ຕອນນີ້ກະ ສະບາຍດີ ມື້ນີ້ເຮົາຊິເດີນທາງ ເດີນທາງກັບບ້ານ ກັບ ສປປ ລາວ ພີ່ນ້ອງ. ນີ້ເຂົ້າຂອງ ນີ້ມີສາມຖົງ. ຕອນນີ້ລຽກລົດຢູ່ ດຽວລົດມາຮັບ ດຽວລົດມາຮັບ. ໄປເບິ່ງ ເດີນທາງນຳກັນພີ່ນ້ອງ ໄປຊອຍຖະກົນທະວັດ ໝູ່ສົມບັດທົວນີ້ເນາະ. ເຈົ້າຄ່ະ ນະ ລົດມາແລ້ວ ນີ້ເດ້ ລົດກຳລັງກັບ. ຕື່ນເຕັ້ນບໍ່? ຕື່ນເຕັ້ນຊິໄດ້ກັບມາຫາລູກສາວ. ນີ້ລົດ ລົດມາພໍດີ. ແລ້ວເຂົາກໍເລີຍ ເອີ ອັນນີ້ເຂົ້າໄປນຳໄດ້ບໍ່? ເອົາແຕ່ອັນນີ້ແຫຼະ. ໄປລູກ ໄປ ຄັບຜົມ. ໃນປັດຈຸບັນນີ້ເນາະ ຢູ່ປະເທດໄທເຮົາຈິງໆເນາະ ເວລາແບບວ່າເຮົາຊິເດີນທາງໄປຫັ້ນໄປນີ້ ກໍຄືລຽກແບບວ່າລົດມາຮອດແບບວ່າບ່ອນທີ່ເຮົາພັກ ຫຼືວ່າຫໍພັກບ່ອນທີ່ເຮົາຢູ່ຫັ້ນນະ ຄືລົດເຂົ້າມາຮັບຢູ່ໃນເລີຍເນາະ. ເມື່ອກ່ອນເຮົາຕ້ອງໄປລຽກລົດຢູ່ຖະໜົນເພື່ອທີ່ເຂົ້າມາເອົາຂອງເອົາຫຍັງ ດຽວນີ້ສະດວກສະບາຍແຮງພີ່ນ້ອງເນາະ. ຕອນນີ້ກະຕັດພາບມາກະຮອດແລ້ວພີ່ນ້ອງນີ້. ລົດກຳລັງເຄື່ອນອອກ. ຈ້າຈັງເພງ. ຕອນນີ້ເຮົາກະຮອດແລ້ວພີ່ນ້ອງ ບັດຕົວ ໄປ ເຂົ້າຊື້ຕົວ ຄິວຊື້ຕົວຢູ່ພີ່ນ້ອງ. ຕົວກັບມຸກດາຫານ. ຊຶ່ງກຳນົດຈະອອກເດີນທາງວັນທີ 8 ເລືອກທີ່ນັ່ງເລີຍຄ່ະ ສີຂາວວ່າງ ນັ່ງສອງຄູ່ກັນໄໝຄະ? ຄົນດຽວ. ໄປຄົນດຽວນະຄະ. ຄົນດຽວຄັບ ເລືອກນັ່ງ ນັ່ງເປັນຜູ້ຍິງເນາະ. ຄັບຜົມ. ນັ່ງກັບເກສອນ ແລ້ວກັບເກສອນຜູ້ຍິງ ຂ້າງນອກ ຂ້າງນອກໄໝ? ເບີໂທ 084 ຄ່ະ. ນີ້ພີ່ນ້ອງ ທີ່ນັ່ງ 127 ມີຜູ້ຍິງຜູ້ຊາຍເນາະ 1914 ຄ່ະ. ເຂົາເຈົ້າຊິໃຫ້ເຮົາ ໄປລົງມຸກດາຫານວັນນີ້ນະຄະ. ຄ່ະ. 1 ບາດໄໝຈ໊ະ? ລາຄາ 651 ບາດ. ນັ່ງລໍໃນຫ້ອງ VIP ໄດ້ເລີຍນະ ດຽວລົດມາ. ເອົາໄປ ໄດ້ຕົວແລ້ວ. ໄວ້ຕົວນີ້ໄດ້ ມັນໄປຄັນນີ້ເດ້ ເຮົາບໍ່ໄດ້ມາທາງນີ້ເດ້. ນີ້ໄດ້ຕົວມາແລ້ວພີ່ນ້ອງນີ້. ສຳລັບຕົວລົດ ລາຄາຍັງສ່ຳເກົ່າເນາະ. ຍັງສ່ຳເກົ່າຢູ່. ຍັງສ່ຳເກົ່າເດີ ຍັງບໍ່ທັນຂຶ້ນລາຄາເນາະ. ລາຄາຕົວກໍຍັງແບບສ່ຳເກົ່າ 651 ບາດຄືເກົ່າເນາະ. ຍັງບໍ່ທັນໄດ້ຂຶ້ນເດີພີ່ນ້ອງ ເຖິງແມ້ນ້ຳມັນອາດຈະຂຶ້ນ ຫຼືວ່ານ້ຳມັນອາດຈະຫາຍາກ ແຕ່ວ່າບໍລິສັດຂົນສົ່ງຍັງບໍ່ທັນຂຶ້ນລາຄາ ຍັງເທົ່າເກົ່າພີ່ນ້ອງນີ້. ສຳລັບຕົວລົດທົວທີ່ຈະເດີນທາງກັບບ້ານພີ່ນ້ອງ ກັບມຸກດາຫານ. ນີ້ໄດ້ແລ້ວນີ້. ເປັນຈັ່ງໃດມື້ນີ້? ຕື່ນເຕັ້ນເມືອນຳບໍ່? ຕື່ນເຕັ້ນເມືອນຳ ຢາກເມືອນຳຫັ້ນແຫຼະເນາະ. ເຫັນເມືອບ້ານກໍຢາກເມືອນຳຫັ້ນແຫຼະພີ່ນ້ອງເນາະ. ເພາະວ່າການທີ່ເຮົາເມືອບ້ານນີ້ ແນ່ນອນແຫຼະ ຄົນໃດກໍຢາກເມືອແຫຼະ ເມືອບ້ານເນາະ. ແຕ່ວ່າກໍອົດເອົາ ເມືອສອງຄົນກໍບໍ່ໄດ້ເດ້ ເພາະວ່າມັນໃຊ້ເງິນແຫຼະເນາະ. ກັບໄປກັບມາມັນກໍ ກັບໄປກັບມາມັນກໍໃຊ້ເງິນຫຼາຍແບບຊີ້ນະ. ເຮົາກໍເລີຍວ່າໃຫ້ເມຍເມືອຄົນດຽວ. ອີກຢ່າງເມຍກໍເມືອເຮັດ ໄປຕໍ່ວີຊາແຫຼະພີ່ນ້ອງ ກໍເລີຍຕ້ອງກັບແບບຊີ້ນະ. ນີ້ບາດນີ້ໄປແລ້ວ ສຳລັບຄົນລາວເດີທີ່ຈະກັບບ້ານ ຫຼືວ່າຄົນໄທເນາະ ທີ່ຈະກັບພູມລຳເນົາ ຫຼືວ່າກັບອີ່ຫຍັງ ກັບຕ່າງຈັງຫວັດເນາະ. ຄ່າຕົວລົດກໍຍັງສ່ຳເກົ່າເດີພີ່ນ້ອງນີ້ ແຕ່ບໍ່ຮູ້ວ່າຊິຂຶ້ນບໍ່ຕໍ່ໄປຫັ້ນນະ ບໍ່ຮູ້ວ່າຊິຂຶ້ນບໍ່ ນີ້ເຮົາບໍ່ຮູ້ເນາະ ເພາະວ່ານ້ຳມັນມັນກະຂຶ້ນລາຄາຫັ້ນນະ. ແຕ່ວ່າຕອນນີ້ກໍຍັງສ່ຳເກົ່າຢູ່ ສຳລັບ ຢາດົມໄປໃສລະບາດ? ຕອນນີ້ກໍນັ່ງຖ້າລົດພີ່ນ້ອງ. ເອີຍ ລົດອອກຈັກໂມງກໍເມື່ອກີ້? ລືມເບິ່ງ ລົດອອກຈັກໂມງ? 6 ໂມງ ລົດອອກ 6 ໂມງ ປະມານ 6 ໂມງກວ່າໆແຫຼະ ເກືອບທຸ່ມໜຶ່ງ ທຸ່ມໜຶ່ງ ຊອຍພົນທະວັດ ສົມບັດທົວເນາະ. ຖ້າຜູ້ໃດຢູ່ໃກ້ແຖວລຽບດ່ວນລາມອິນທານີ້ກໍມາຂຶ້ນລົດນີ້ໄດ້ພີ່ນ້ອງ. ນີ້ຄົນກໍມາ ລົດຊິອອກໄວໄປຈັກແອບັດນີ້ ຄົນກໍຂຶ້ນລົດນີ້ຫຼາຍເດ້ພີ່ນ້ອງ. ມັນມາຂຶ້ນລົດເປັນຫຍັງ? ອ້າວ ໄປແລ້ວຄັນນະ. ຫຍັງນະ ວ່າຫຍັງນະ? ຈັກວ່າລົດອອກໄວມື້ນີ້ ຈັກແລ້ວເຮີ້ຍ ບໍ່ຮູ້ວ່າລົດອອກໄວບໍ່. ອ້າວ ລົດມາແລ້ວພີ່ນ້ອງ. ໂອ້ ມື້ນີ້ຄືອອກໄວແທ້ວະ. ປົກກະຕິ 6 ໂມງພຸ້ນໃດ໋ນີ້. ມຸກດາຫານນີ້ ເອົາກະເປົາໜ້ອຍໄປ ດຽວຂ້ອຍຈົກໄປໃຫ້. ມາແລ້ວ ປົກກະຕິອອກ 6 ໂມງເດ້ ອັນນີ້ມາໄວ ໄວກວ່າປົກກະຕິ. ເອີ ໄດ້ອອກຈັກໂມງຕົວະລົດເດີ? 2 ທຸ່ມ 2 ທຸ່ມ ໄປໝໍຊິດ ໄປໝໍຊິດ ເຂົ້າໄປໝໍຊິດ ແລ້ວກໍອອກໝໍຊິດ 2 ທຸ່ມ. ເອົາເບິດແລ້ວເນາະ ສອງຊິ້ນເຂົ້າ ສອງ. ຈຳໄດ້ເດີ ຂອງເຈົ້າຂອງ ນີ້ເອົາຂອງຂຶ້ນລົດ. ເອີ ຂ້ອຍຊິນັ່ງລົດອັນເມກັບບໍ່ວະ? ມາຈັ່ງໃດ? ໄປນັ່ງຖ້າ ນັ່ງລົດເມ ນານບໍ່ລົດເມ? ຕອນນີ້ກັບຂຶ້ນລົດແລ້ວ ລົດກຳລັງຊິອອກ. ໄປ ເດີນທາງປອດໄພເດີ. ຕອນເຊົ້າກໍຮອດມຸກດາຫານແລ້ວ. ໂອ້ ລົດກໍຍາວໆ. ອັນນີ້ເຂົ້າໄປໝໍຊິດພຸ້ນແຫຼະພີ່ນ້ອງ. ໂອ້ຍ ນັ້ນໆ ນັ້ນແຫຼະ. ໂອ້ ເຂົ້າໝໍຊິດຕໍ່ ໄປເອົາຄົນຢູ່ໝໍຊິດອີກ ປະມານທຸ່ມໜຶ່ງ ສອງທຸ່ມພຸ້ນແຫຼະ ຊິໄດ້ອອກຈາກໝໍຊິດ. ພີ່ນ້ອງ ບາດນີ້ເຮົາກໍຊິເດີນທາງກັບຫ້ອງບາດນີ້ ຫຼັງຈາກທີ່ສົ່ງເມຍຂຶ້ນລົດແລ້ວເນາະ ກໍຊິເດີນທາງກັບ ບາດນີ້ຊິໄປນັ່ງລົດເມ ປ້າຍລົດເມຢູ່ພຸ້ນທາງໜ້າພຸ້ນພີ່ນ້ອງ ປ້າຍລົດເມເນາະ. ເຮົາກໍຊິໄປນັ່ງລົດເມກັບ ຄ່າລົດກໍປະມານ 8 ບາດ ອາດຈະລໍນານແດ່ລົດເມ ນັ່ງແທັກຊີກໍ 80 ບາດພຸ້ນໃດ໋ນີ້ ນັ່ງລົດເມກັບດີກວ່າ ອາດຈະໃຊ້ເວລາບໍ່ນານປານໃດດອກ ນັ່ງລໍ ຖ້າບໍ່ມີກໍຄ່ອຍນັ່ງແທັກຊີກັບເນາະ. ເອົາ ປະມານນັ້ນພີ່ນ້ອງ. ຄລິບນີ້ເຮົາກໍຊິປິດຄລິບແລ້ວເນາະ ກໍຂອບຄຸນຫຼາຍໆເດີທີ່ເສຍສະຫຼະເວລາເຂົ້າມາເບິ່ງມາຊົມ ຂອບຄຸນທີ່ເຂົ້າມາໃຫ້ກຳລັງໃຈ ແລະ ກົດຕິດຕາມ ໄວ້ພົບກັນຄລິບໜ້າ. ສະບາຍດີ ສະຫວັດດີຄັບຜົມ.